ସମସ୍ତଙ୍କୁ ଜୁହାର। ମୁଇଁ ଅନୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍, କାଣା ଆଜି ଡିନରରେ ବନିଥିଲା ଯେ ଜାନିପାରବେ। ତ ଚାଲୁନ୍ ଫିର୍ ଆଜିର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଇଟା ଦେଖୁନ୍, କୁକର୍ରେ ଘି ଦେଇଦେଲି। ତାପରେ ଘି ଗରମ ହେଇଗଲା ପରେ ସେଥିରେ ଦେଇଦେମା ଜିରା। ତ ଦେଖୁନ୍, ଫାଇନାଲି ଘି ଗରମ ହେଇଗଲାନ। ତ ଇହାଦେ ଦେଇଦେମା ଜିରା, ଆଉ ଜିରା ଫୁଟିଗଲା ପରେ ସେଥିରେ ଦେଇଦେମା ପିଆଜ୍, ଆଉ ପିଆଜ୍‌କେ ଟିକେ ଫ୍ରାଏ କର୍ମା। ଆଉ ଟିକେ ଫ୍ରାଏ ହେଇଗଲା ପରେ ସେଥିରେ ଯାହା ଯାହା ଭେଜିଟେବୁଲ୍ ଦେବାର୍ କଥା, ଭେଜିଟେବୁଲ୍ ମାନକେ ବି ଦେଇଦେମା। ତ ଦେଖୁନ୍, ଫାଇନାଲି ଦିଆହେଲା ପିଆଜ୍, ଆଉ ପିଆଜ୍‌କେ ଟିକେ ଫ୍ରାଏ କର୍ମା। ତାପରେ ଦେଖୁନ୍, କିଛି ଟାଇମ୍ ପିଆଜ୍‌କେ ଭାଜଲା ପରେ, ଟିକେ ଭାଜି ହେଇଗଲାନ ଆଉ କଲର୍ ବି ଟିକେ ଚେଞ୍ଜ ହେଇଗଲାନ। ତ ଇହାଦେ ଭେଜିଟେବୁଲ୍ ମାନକେ ଦେଇଦେମା। ତ ପହିଲା ଦେଇଦେମା ଗାଜର୍, ତାପରେ ଦେଇଦେମା ଆଲୁ, ତାପରେ ଦେଇଦେମା ଫୁଲକୁବି, ଆଉ ଭଲସେ ଟିକେ ଉଲ୍ଟା ପୁଲ୍ଟା ଫ୍ରାଏ କର୍ମା। ଆଉ କିଛି ଟାଇମ୍ ଫ୍ରାଏ କଲା ପରେ ସେଥିରେ ନୁନ୍ ହଲ୍ଦି ଦେମା। କିଛି ଲୁକ୍ ତ ବଟା ମସଲା ବି ଦେସନ୍, ବାକି ନା ବଟା ମସଲା ନେଇ ଦିଆ ହେ। ଆଜି ପୁରା ସିମ୍ପୁଲରେ ବନା ହେଇଛେ, ଛୁଆମାନେ ଖାଇବେ କହିକିନା। ନାଇଁ ହେଲେ ବଟା ମସଲା ଦେଲେ ତାର୍ ଟେଷ୍ଟ ଆଉ ଟିକେ ମସ୍ତ ଲାଗ୍ସି। ତ ଦେଖୁନ୍, ଦିଆହେଲା ଟେଷ୍ଟ ହିସାବରେ ନୁନ୍, ଆଉ ତାପରେ ଦିଆହେଲା ଦେଖୁନ୍ ହଲ୍ଦି। ତାପରେ ତାହାକେ ଆଉ ଟିକେ ଫ୍ରାଏ କର୍ମା, ଯେନ୍ତା କି ସବୁଆଡ଼େ ନୁନ୍ ହଲ୍ଦି ଭେଦିବା। ତାପରେ ଇହାଦେ ଦେମା ଟିକେ ଗୋଲମରିଚ ଗୁଣ୍ଡ, ତାପରେ ଦେମା କାଶ୍ମୀରୀ ଲାଲ ମିର୍ଚା ଗୁଣ୍ଡ, ଆଉ ଭଲସେ ଟିକେ ଫ୍ରାଏ କର୍ମା। ତାପରେ ଇଟା ଦେଖୁନ୍, ଜିରା ଗୁଣ୍ଡ ଟିକେ ଦିଆହେଲା, ଆଉ ତାହାକେ ଟିକେ ଭଲସେ ଉଲ୍ଟା ପୁଲ୍ଟା ଟିକେ ଫ୍ରାଏ କର୍ମା, ଯେନ୍ତା କି ଆମର୍ ମସଲା ଗୁଣ୍ଡ ମାନେ ଯେନ୍ତା ସବୁଆଡ଼େ ଟିକେ ଭଲସେ ଭେଦବା। ତାପରେ ଇଟା ଦେଖୁନ୍, ଟିକେ ଚିକେନ୍ ମସଲା ଦିଆହେଲା ତାର୍ ଟେଷ୍ଟର ଲାଗି। ତାପରେ ତାହାକେ ଆଉ ଟିକେ ଭଲସେ ଟିକେ ଫ୍ରାଏ କର୍ମା। ତାପରେ ଇହାଦେ ଦେମା ଚାଉଲ୍। ଚାଉଲ୍‌କେ ଭଲସେ ଧୁଇ ଧୁଆ କରି ରଖା ହେଇଛେ, ତ ଚାଉଲ୍‌କେ ଦେମା। ତ ଦେଖୁନ୍, ଫାଇନାଲି ଦିଆହେଲା ଚାଉଲ୍। ଚାଉଲ୍ 1.5 କପ୍ ନିଆ ହେଇଥିଲା, ତ ସେ ହିସାବରେ ପାଣି ଦେମା। ତ ଦେଖୁନ୍, ସେ ହିସାବରେ ପାଣି ଦିଆହେଲା, ଆଉ ତାହାକେ ଟିକେ ଘାଟି ଦେମା ଟିକେ। ତାପରେ ଇଟା ଦେଖୁନ୍, ଫ୍ଲେଭର ଲାଗି ଟିକେ ଦିଆହେଲା କସୁରୀ ମେଥି। ତାପରେ ଟିକେ ପାଏନ୍ ଟିକେ କମ୍ ଲାଗଲା ବେଲେ ଆଉ ଟିକେ ପାଏନ୍ ଦିଆହେଲା। ତାପରେ ଟିକେ ଘାଟି ଦେଇକରି ଏବେ କୁକର୍‌ରେ ଢାକନି ଢାକିଦେମା। ଆଉ ଦୁଇଟା ସିଟି ଆସବାର୍ ତକ୍ ବସେଇଦେମା। ତ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ଭେଜ୍ ପୁଲାଉ। ତ ଦେଖୁନ୍, କେନ୍ତା ମସ୍ତ ଦିଶୁଛେ। ଦୁଇଟା ସିଟି, ମିଡ଼ିୟମ୍ ଫ୍ଲେମ୍‌ରେ ଦୁଇଟା ସିଟି ମରେଇ ଦେଲା ପରେ ଦେଖୁନ୍, ପୁରା ରେଡ଼ି ହେଇଗଲା ଆମର୍ ପୁଲାଉ। ତ ଯେନ୍ତା ଦିଶୁଛେ ନିକେଁ, ତାର୍ ଟେଷ୍ଟ ବି ନା ପୁରା ଏକ ନମ୍ବର ଥିଲା। ଆଉ ବହୁତ ବହୁତ ଦିନ ପରେ ବି ବନିଥିଲା ବେଲେ ପୁରା ଦୁଇ ଗୁଣା ହେଇଗଲା ତାର୍ ଟେଷ୍ଟ। ତ ଇଟା ତ ଥିଲା ଆଜିର ଡିନରର ଭିଡ଼ିଓ। ଆଜି ପୁରା ଛୁଆମାନେ ବହୁତ ଖୁସ୍ ପୁରା, ବହୁତ ଦିନ ପରେ ଫାଇନାଲି ଖାଇଲୁଁ କହିକିନା। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫିର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଆଉ ନୂଆ ରେସିପିରେ। ତ thank you for watching, bye bye.